ວ້າ ທຸກຄົນ ໂຕະເພິ່ນເຮັດອັນວັນຄຣິສມາດເນາະທຸກຄົນ ຢູ່ທີ່ໜ້າຫ້າງເຊັນທຣັນພາກ ເຊັນທຣັນອະລຸນນະທຸກຄົນ. ວ້າວ ນີ້ທຸກຄົນ ວ້າວ ສວຍງາມມາກທຸກຄົນ. ນ້ອງມີນາເວົ້າແຕ່ວ່າຕົ້ນຄຣິສມາດ ຄຣິສມາດເດີທຸກຄົນ ວັນຄຣິສມາດ. ທີ່ຈິງແລ້ວມັນເປັນວັນຄຣິສມາດແມ່ນບໍ່ທຸກຄົນ? ວັນຄຣິສມາດບໍ? ນ້ອງມີນາພູດຜິດຕະຫຼອດ ເຫັນ FC ບອກວ່າ ນ້ອງເວົ້າວ່າວັນຄຣິສມາດ. ວ້າວ ທຸກຄົນ ງາມອີ່ຫຼີ. ໂອ້ ສວຍມາກ ຜູ້ໃດກໍຕ້ອງຕະລຶງເລີຍ. ວ້າ ຢູ່ທີ່ BTS ສາລາແດງ ເຊື່ອມຕໍ່ກັບ BTS ສາລາແດງເດີທຸກຄົນ. ວ້າວ ສະບາຍດີ ສະຫວັດດີຄ່ະທຸກຄົນ ພົບກັບນ້ອງມີອີກແລ້ວ. ຕອນນີ້ນ້ອງມີຢູ່ທີ່ BTS ສາລາແດງເດີ FC. ມື້ນີ້ກໍເປັນວັນອາທິດເນາະ ໄດ້ອອກມາຖ່າຍຄລິບອີກແລ້ວ. ວັນອາທິດ ວັນສິ້ນເດືອນແລ້ວເນາະ ວັນທີ 30 ເນາະ. ນີ້ທຸກຄົນ ນ້ອງມີຊິພາໄປເບິ່ງວັນຄຣິສມາດຂອງປະເທດໄທ ຄືສຸດຍອດແທ້. ຕອນນີ້ເປັນເວລາ 6 ໂມງ 29 ນາທີເນາະທຸກຄົນ. ນີ້ທຸກຄົນ ປ້າ ໃຜກໍຕະລຶງເລີຍທຸກຄົນ ແບບນີ້. ອູ້ ຖ່າຍຮູບກັນໃຫຍ່ເລີຍ. ວ້າ ໂອ້ໂຫ ທຸກຄົນ ຄືງາມແທ້. ວ້າວ ສວຍມາກ. ໂອ້ໂຫ ທຸກຄົນ ຄືງາມແທ້. ວ້າ ປະເທດໄທນີ້ຈັດອີ່ຫຍັງກໍຍິ່ງໃຫຍ່ອະລັງການທຸກຄົນ. ວ້າວ ຄືສຸດຍອດແທ້ເລີຍ. ໂອ້ ຜູ້ໃດມາກໍຕ້ອງຖ່າຍຮູບກັນ. ໂອ້ ທຸກຄົນ ປ້າ ຢູ່ໜ້າຫ້າງ ງາມອີ່ຫຼີ. ໂອ້ ໂອ້ ທຸກຄົນ ສວຍມາກ. ວ້າວ ນັກທ່ອງທ່ຽວກໍຫຼາຍເນາະທຸກຄົນ ເພາະວ່າຊ່ວງນີ້ໜ້າໜາວເນາະ ຜູ້ໃດກໍຫຼັ່ງໄຫຼກັນເຂົ້າມາທ່ຽວປະເທດໄທເນາະ ຕ່າງຊາດ. ໂອ້ ທຸກຄົນ ຄົນໄທຈັດອີ່ຫຍັງກໍຍິ່ງໃຫຍ່ອະລັງການເລີຍປ້າ. ໂອ້ໂຫ ວັນຄຣິສມາດ ວັນຄຣິສມາດ ເວົ້າຜິດເວົ້າຖືກຢູ່ ຕື່ນເຕັ້ນນະທຸກຄົນ. ງາມອີ່ຫຼີທຸກຄົນ ປ້າ ເປັນໄຟວິບວັບວິບວັບວິບວັບເລີຍ. ໂອ້ ປ້າ ເພິ່ນຈັດໄດ້ແບບໜ້າຕະລຶງນະທຸກຄົນ ສຸດຍອດອີ່ຫຼີ. ໂອ້ ສວຍງາມອີ່ຫຼີທຸກຄົນ. ປ້າ ໂອ້ໂຫ ຜູ້ໃດມາກໍຕ້ອງຖ່າຍຮູບກັນເຕັມເລີຍ. ປ້າ ໂອ້ ຕົ້ນຄຣິສມາດໃຫຍ່ ບໍ່ຮູ້ວ່າມື້ໃດບໍ່ທຸກຄົນ. ນ້ອງເມຍບໍ່ຮູ້ວ່າມື້ໃດເປັນວັນຄຣິສມາດ. ໂອ້ ທຸກຄົນ ປ້າ ນູ່ນ ໂອ້ ສວຍງາມ ອະລັງການແທ້. ວ້າ ຍາວໄປພຸ້ນເລີຍ. ໂອ້ ແບບມອງມາທາງນູ່ນນະທຸກຄົນ ຊິເຫັນເລີຍເນາະ. ໂອ້ ຖ້າມອງມາທາງພີ້ຊິເຫັນເປັນລົດໄຟຟ້າເນາະ. ໂອ້ ລົດໄຟຟ້າມາແລ້ວທຸກຄົນ. ວ້າວ ໂອ້ ລົດໄຟສວຍມາກ. ວ້າວ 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 ລົດໄຟຟ້າມາແລ້ວ. ໂອ້ ຝຣັ່ງຕ່າງຊາດຍັງຕະລຶງເລີຍ. ໂອ້ ເຫັນລົດໄຟຟ້າຕະລຶງເລີຍ. ວ້າວ ຜູ້ໃດກໍຖ່າຍຮູບກັນໃຫຍ່ເລີຍທຸກຄົນ. ໄປເບິ່ງທາງໃນວ່າຊິມີຫຍັງແດ່ ຊິແຕກຕ່າງບໍ່ຈາກທີ່ເຮົາມີມາ. ອໍ ເພິ່ນໄວ້ອາໄລໃຫ້ໃນຫຼວງ 1000 ປີ. ໂອ້ ສວຍງາມມາກເນາະທຸກຄົນ. ໂອ້ ໂອ້ ຄົນຫຼາຍອີ່ຫຼີ. ຄົນເຍອະມາກ. ໂອ້ ເຂົ້າມາໃນຫ້າງແລ້ວເດີ. ນີ້ທຸກຄົນ ຫ້າງຫຼູຫຼາມາກ ຫຼູຫຼາມາກເລີຍ. ຫ້າງເຊັນທຣັນອະລຸນ ນີ້ ເຊັນທຣັນພາກອະລຸນ. ນີ້ມາເບິ່ງບັນໄດຕົງນີ້ ຜູ້ໃດກໍຍັງຕະລຶງຢູ່. ອໍ ທຸກຄົນ ຕົ້ນຄຣິສມາດ. ອໍ ເພິ່ນຕົກແຕ່ງໄຟຢູ່ເດ້ທຸກຄົນເດ້ ໄຟງາມໆເລີຍ. ວ້າວ ຊ່ວງນີ້ກໍເປັນເທດສະການເນາະທຸກຄົນ ຊິເຂົ້າປີໃໝ່ແລ້ວເນາະ. ໂອ້ ເພິ່ນຕົກແຕ່ງໄຟນະທຸກຄົນ ຢູ່ຂ້າງບົນນູ້ນ ງາມໆເດ້. ວ້າວ ໂອ້ ຕ່າງຊາດຖ່າຍຮູບກັນໃຫຍ່ເລີຍ. ໂອ້ ອໍ ຜູ້ໃດມາກໍຕ້ອງຕະລຶງເລີຍຕົງນີ້. ໂອ້ ຂ້າງບົນນະ ໂອ້ ໃຜໆກໍເຊລຟີກັນເຕັມເລີຍ. ຄົນຫຼາຍໆ ທຸກຄົນ ຄົນຫຼາຍ. ໄປຖືກຢູ່ບໍ່ບາດທີນີ້? ໄປຖືກໄໝນໍ? ອັນນີ້ຈະຂຶ້ນໄປສວນ ບໍ່ຮູ້ວ່າຊັ້ນໃດ ລືມລະ. ໜ້າຈະເປັນຊັ້ນສອງບໍ່? ເພິ່ນແຕ່ງໄຟໄດ້ສວຍງາມມາກ. ໃກ້ວັນຄຣິສມາດແລ້ວ ບໍ່ຮູ້ວ່າວັນມື້ໃດ ທຸກຄົນ ນ້ອງມີກໍບໍ່ຮູ້ວ່າມື້ໃດ. ຊັ້ນໃດ ມັນເປັນສວນ. ອັນນີ້ນັດກັບສາວລາວ ແຕ່ວ່າຍັງບໍ່ໄດ້ພໍ້ກັນ. ນູ້ນທຸກຄົນ ຂ້າງຫຼັງນະ ຂ້າງຫຼັງເພິ່ນຊິຕົກແຕ່ງໄຟເດ້ ໄຟອັນວັນຄຣິສມາດນະທຸກຄົນ. ວ້າວ ພຸ້ນ ວ້າວ ໂອ້. ສວຍມາກ. ມັນຊັ້ນໃດກັນແນ່ບັດທີນີ້? ນ້ອງມີຫາຊັ້ນອອກໄປຂ້າງນອກບໍ່ພໍ້ເລີຍເດີ. ແລ້ວກໍເອົາອັນທີ່ມັນທຽນນ້ອຍສຸດ. ຊັ້ນຕົ້ນໄມ້ນະທຸກຄົນ. ມາຜູ້ດຽວແລ້ວຍັງບໍ່ພໍ້ສາວລາວຢູ່ ເພາະບໍ່ຮູ້ວ່າມັນຢູ່ຊັ້ນໃດ. ມາຄົນດຽວ. ອໍ ເຈີແລ້ວ ຊັ້ນສີ່ ຢູ່ຊັ້ນສີ່ນະຄະທຸກຄົນ. ໂອ້ ນີ້ທຸກຄົນ ນ້ອງມີມີພໍ້ແລ້ວເດີ. ວ້າວ ໂອ້ ທຸກຄົນ ອໍ ທຸກຄົນນະ ຂ້າງໜ້ານີ້ເພິ່ນເຮັດອັນນີ້ທຸກຄົນ ເປັນຫີນບໍ່ນີ້? ວ້າວ ເປັນຫີນ ແຕ່ບໍ່ຮູ້ວ່າອ່ານວ່າອີ່ຫຍັງ ນ້ອງມີກໍອ່ານບໍ່ເປັນ ໄມ່ຮູ້ວ່າອ່ານວ່າອະໄລນະທຸກຄົນ. ອໍ ຕົກແຕ່ງເປັນຫີນ ເປັນທຳມະຊາດນະທຸກຄົນ. ມາຫຼາຍເທື່ອກໍເພິ່ນຊິປ່ຽນໄປຫຼາຍແບບເນາະທຸກຄົນ. ໂອເຄເດີທຸກຄົນ ສຳລັບຄລິບວິດີໂອນ້ອງມິມິກໍຊິຈົບພຽງເທົ່ານີ້ເດີ ເຈີກັນຄລິບໜ້າ ຝາກເປັນກຳລັງໃຈ ກົດໄລ ກົດແຊ ກົດຕິດຕາມໃຫ້ນ້ອງມິມິແດ່ເດີຈ້າ ໄປແລ້ວຄ່ະ ສະຫວັດດີຄ່ະ.